རྣལ་འབྱོར་གྱི་དབང་ཕྱུག་རྗེ་བཙུན་མི་ལ་རས་པའི་སློབ་མ་རས་པ་དར་མ་དབང་ཕྱུག་གིས་རྗེ་བཙུན་ལ་ཞུས་པ། བླ་མ་ལགས། བདག་ཆོས་བྱེད་པར་བློ་ཐག་ཆོད་རུང་། ཕ་མ་སོགས་གཉེན་གྱི་ངོ་མ་ཆོག་པར་བྱེད་རང་མ་ཕོད། ད་ཕ་མ་ལ་གནང་བ་ཞུས་ནས་ཆོས་བྱེད་པས་བླ་མའི་ཕྱག་ཕྱིར་ཁྲིད་པར་ཞུ་ཞུས་པའི་ལན་དུ་རྗེ་བཙུན་གྱི་ཞལ་ནས། ཆོས་བྱེད་པ་ལ་འཁོར་བའི་ཉེས་དམིགས་བསམ་ནས། རང་གིས་ཐག་མ་བཅད་ན་གཞན་གྱི་ངོ་སྲུང་བས་མི་ལང་ཞེས་ག་ལ་ལང་གི་མགུར་དེ་གསུངས་སོ། དད་ལྡན་ལྷ་ཆོས་བྱེད་པ་རྣམས། ངོ་སྲུང་ཐག་པ་མ་བཅད་ན། མི་སེམས་བཟུང་གིས་ག་ལ་ལང་། ཞེན་མེད་ཀྱི་སྡོང་པོ་མ་བཅད་ན། བསྙེན་བཀུར་སྒྲུབ་ཀྱིས་ག་ལ་ལང་། ཆོག་ཤེས་ཁྲེལ་ཆེན་མ་བཅད་ན། ནོར་རྫས་སོགས་ཀྱིས་ག་ལ་ལང་། བརྗོད་མེད་ཀྱི་དོན་གཅིག་མ་རྟོགས་ན། ཐ་སྙད་བརྗོད་ཀྱིས་ག་ལ་ལང་། དཔེ་མེད་དོན་གཅིག་མ་རྟོགས་ན། ཡིག་ནག་བྲིས་པས་ག་ལ་ལང་། རྐྱེན་ངན་གྲོགས་སུ་མ་ཤེས་ན། སྡུག་བསྔལ་སྤང་གིས་ག་ལ་ལང་། སྡུག་བསྔལ་ལམ་དུ་མ་ལོངས་ན། གཉེན་པོ་བསྟེན་གྱིས་ག་ལ་ལང་། རྣམ་རྟོག་ཆོས་སྐུར་མ་ཤེས་ན། དྲན་རྣམ་བཀག་གིས་ག་ལ་ལང་། བྱ་བསམ་རྒྱབ་ཏུ་མ་སྐྱུར་ན། དགོས་ཚད་སྒྲུབ་པས་ག་ལ་ལང་། བྱར་མེད་ཞེན་མེད་མ་ཆོད་ན། བྱ་ལོ་སྒྲུབ་པས་ག་ལ་ལང་། ད་ལྟ་རྦད་ཀྱིས་མ་ཆོད་ན། འཕྲོ་ཡོད་སྒྲུབ་པས་ག་ལ་ལང་། ད་ལྟ་བཙན་འཕྲོར་མ་བཏང་ན། ཤུགས་འཕྲོ་རེ་བས་ག་ལ་ལང་། ད་ལྟ་སེམས་རྩལ་མ་སྦྱངས་ན། ཞར་བྱུང་རེ་བས་ག་ལ་ལང་། ད་ལྟ་ཐག་ཆོད་མ་བཏང་ན། ཕྱིས་ཆ་བསམ་པས་ག་ལ་ལང་། ད་ལྟ་འདར་ཤ་མ་ཆོད་ན། ཕྱིས་ཡོང་དུ་རེ་བས་ག་ལ་ལང་། ཕྱིས་ཡོང་དུ་རེ་བས་ག་ལ་ལང་། ཞེས་གསུངས།